ସର୍ଲାନ 70 ଲାଖ ଟଙ୍କା ଆର୍ 50 ଲାଖର କାମ ବାକି ଅଛେ। ସୁନ୍ଦରଗଡ଼ ସହରର ମଝିନେ ଥିବା ଐତିହାସିକ ବିଜୁଳି ବନ୍ଧକେ ସଜାବାର ଲାଗି 1 କୋଟି 20 ଲାଖ ଟଙ୍କା ଖର୍ଚ୍ଚା କରବାରକେ ଠିକ୍ ହେଇଛେ। ହେଲେ ପୌରପାଳିକା ଆର୍ ଠିକା ସଂସ୍ଥାର ଦେଖରେଖ ଅଭାବ ଲାଗି ଖରାପ ଅବସ୍ଥାଥି ପଡ଼ିଛେ ଇ ବନ୍ଧ। ସେଆଡ଼େ ଇ ନେଇକରି କାର୍ଯ୍ୟନିର୍ବାହୀ ଅଧିକାରୀ କହିଛନ୍, କାମ ଆହୁରି ବାକି ଅଛେ ଆର୍ ତାର ଆଗକେ ଇ ନେଇକରି ପଦକ୍ଷେପ ନିଆଯିବା। ସୁନ୍ଦରଗଡ଼ ସହର ମଝିନେ ଥିବାର ଇଟା ହଉଛେ ଐତିହାସିକ ବିଜୁଳି ବନ୍ଧ। ରାଜା ରାଜୁଡ଼ା ସମୟାନୁ ଥିବାର ଇ ବିଜୁଳି ବନ୍ଧକେ ସହରର ଗୁଟେ ଲ୍ୟାଣ୍ଡମାର୍କ ବୋଲିକରି କୁହାଯାଏସି। ହେଲେ ଦେଖୁନ୍ ଇତାର ଅବସ୍ଥା। ବରଷ ଯାକର ପାଏନ୍ ରହୁଥିବାର ଇ ବନ୍ଧନେ ଇହାଦେ ଆର୍ ପାଏନ୍ ନାଇନ। ଖାଲି ଭରିଛେ ଯାହା ତାହା ଗଛ୍ ଆର୍ ଘାସ। ଇ ବନ୍ଧକେ ସୁନ୍ଦର କରବାର ଲାଗି କାମ ମୂଲ ହେଲା ବେଲକେ ବନ୍ଧର ସବୁ ପାଏନ୍ ଶୁଖେଇ ଦିଆଗଲା। ପଛେ ପଛେ ସେନେ ଜଘଲ ହେଇକରି ଇହାଦେ ପୁରା ବନ୍ଧେ ଜଘଲ ଭରିଛେ। ପୌରପାଳିକାର ଅବହେଳା ଲାଗି ଇ ଐତିହାସିକ ଜାଗା ତାର ପରିଚୟ ହରଉଥିବାର ଲୁକେ ଅଭିଯୋଗ କରୁଛନ୍। ଯେନ୍ ଦୂରଦୃଷ୍ଟିକେ ନେଇକରି ଆକ୍ଚୁଆଲି ଖର୍ଚ୍ଚା କରବାର କଥା, ଇ ଗୁଟେ ଐତିହାସିକ ଜାଗାକେ କେନ୍ତା ଐତିହାସିକ ଆଉ ବେଶୀ ବନା ହେବା, ସେ ଲୋକ୍ ବୁଲି ଆସୁ କେନ୍ତା ଚିନ୍ତା କରବାର କଥା। ଲେକିନ୍ ସେ ଜାଗାକେ ବରବାଦ କରିକରି ଲୋକ୍ କେନ୍ତା ନି ଆସୁ, ହେ ଜାଗାର ପଇସାକେ ଖାଲି ୟୁଟିଲାଇଜ କରାଯାଉ ନିଜର ଲୋକ୍ ମାନକେ ଠିକା ଦେବାର ଲାଗି, ନିଜର ଲୋକ୍ ମାନକେ ଖୁଶ କରବାର ଲାଗି, ଖାଲି ଭୋଟ ରାଜନୀତି ଚକ୍କରଥି, ଯେନ୍ ଆମର ଭୋଟ ରାଜନୀତି ଚକ୍କରଥି ଆମର ଜାଗାକେ ବରବାଦ କରବାର ଇଟା ରାଜନୀତି ଆଉ କିଛି ନୁହେଁ। ଆଗେ ତ ଭଲ୍ ହିସାବରେ ଥିଲା, କିନ୍ତୁ ଏଖେନ୍ ଯେନ୍ ହିସାବରେ ତାର ଡେଭଲପମେଣ୍ଟ ଲାଗି କାମ କରାହେଇଛେ, କାମ ତ ମତେ କିଛି ଜନା ନି ପଡ଼ବାର୍, ଉଲ୍ଟା ବରବାଦ କରି ଦେଇଛନ୍ ବିଜଲି ବନ୍ଧକେ। ଆଉ କିଛି ଦିନ ଯିବା ବେଲେ ଆମର ଛୁଆ ଗୁରାକେ ବି ଆମେ କହି ନି ପାରୁ କାଣା ଗୁଟେ ଇଟା ଅଛେ କହିକିରି। ସେ ଖାଲି ବହିଥି ଲେଖଲା ଥିବା ବିଜଲି ବନ୍ଧ, ଖାଲି ସେଟା ପଢ଼ଉଥିମୁ, ଲେକିନ୍ ବିଜଲି ବନ୍ଧର ନାଁଟା ଖତମ କରି ଦଉଛନ୍। 2 ବର୍ଷ ଆଘନୁ ସେତେବେଲକେ ଡିଆରଡିଏ ପ୍ରକଳ୍ପ ନିର୍ଦ୍ଦେଶକ ସୁରେନ୍ଦ୍ର ମୀନା ବିଜୁଳି ବନ୍ଧକେ ସୁନ୍ଦର କରବାର ସାଙ୍ଗେ ଦୁଇ ପାଖେ ପାର୍କ ଆର୍ ବୋଟିଂ କ୍ଲବ କରବାର ଭାବିକରି ଗୁଟେ ଡିଜାଇନ କରିଥିଲେ। ଇଥିର୍ ଲାଗି ଦୁଇଟା ଖେପେ 1 କୋଟି ଆର୍ ଏନଟିପିସି 20 ଲାଖ ଟଙ୍କା ଦେଇଥିଲା। ସେଥିର୍ ଭିତରୁ 70 ଲାଖ ଟଙ୍କାର କାମ ସରିଥିଲା ବେଲକେ ଆର୍ 50 ଲାଖର କାମ ବାକି ରହିଛେ। ହେଲେ କାମକେ ଦେଖଲେ ବନ୍ଧ ପାଖେ ସବୁ ଗାର୍ଡୱାଲ ବନା ଆର୍ ବନ୍ଧ ପାଖେ ଚାଲବାର ଲାଗି ପେଭିଂ କରାଯାଇଛେ। ତାର ଭିତରେ ବନ୍ଧର କଥା କାହାରିର ସୋର ବି ନାଇନ, ଯେନ୍ଥିର୍ ଲାଗି ଏତ୍କି ଅବସ୍ଥା ଭିତରେ ବନ୍ଦ ରହିଛେ। ଅଲଗା ଆଡ଼େ ପୌର କାର୍ଯ୍ୟନିର୍ବାହୀ ଅଧିକାରୀ କହିଛନ୍, କାମ ଜାରି ରହିଛେ। ଲୋକଙ୍କର ଆଶ ଅନୁସାରେ ଇ ବିଜଲି ବନ୍ଧକେ ସୁନ୍ଦର କରାଯିବା। ଏଇଟା ସୁନ୍ଦରଗଡ଼ର ହାର୍ଟ ଅଫ୍ the ଟାଉନରେ ଅଛି ଏଇ ଛୋଟିଆ ପାର୍କଟା ଏବଂ ଏଇ ବିଜଲି ବନ୍ଧଟା ରାଜା ଅମଳର ବିଜଲି ବନ୍ଧ ଅଛି ଏବଂ ଏଠି ଜଣେ ପୂର୍ବତନ ଜିଲ୍ଲାପାଳ ଏହାକୁ ପାର୍କ ଭାବରେ ରୂପାୟନ କରିଥିଲେ। ଏହାକୁ ସୌନ୍ଦର୍ଯ୍ୟକରଣ କରାଯାଏ, ପ୍ରପରଲି ଏଥିରେ କାର୍ଯ୍ୟକ୍ରମ କରାଯାଏ, ତାହେଲେ ଲୋକମାନେ ଉପକୃତ ହୁଅନ୍ତେ। କିନ୍ତୁ ବିଗତ ଦିନରେ ଗୁଡ଼ାଏ ପଇସା ଏଥିରେ ଖର୍ଚ୍ଚ ହେଇଛି, କିନ୍ତୁ ଯୋଉ ଖର୍ଚ୍ଚର ମାପକାଠି ଜଣା ପଡୁନି ଏଠି। ସେଥିପାଇଁ ଆମେ ପଦକ୍ଷେପ ନେବୁ, ଯେମିତିକି ଆମେ ବିଜୁଳି ବନ୍ଧର ଯୋଉ ହିଷ୍ଟୋରିକାଲ ପ୍ଲେସ୍ ଅନୁସାରେ ତାକୁ ଆମେ ରକ୍ଷଣାବେକ୍ଷଣ ପାଇଁ ବି ଚେଷ୍ଟିତ। ଆଉ ତାର ସ୍ପେଶାଲ ବ୍ୟୁଟିଫିକେସନ ପାଇଁ ଅନ୍ୟ ଅନ୍ୟ ଫଣ୍ଡସ୍ ବି ରହିଛି ଆମର ଡିଏମ୍ଏଫ୍ରୁ। ଆଉ ଆମେ ଆଶା କରୁଛୁ ଯେ ସୁନ୍ଦରଗଡ଼ବାସୀ ଯୋଉ ଆଶା କରୁଛନ୍ତି ଯେ ତାଙ୍କର ହିଷ୍ଟୋରିକାଲ ପ୍ଲେସ୍ ଯୋଉ ବ୍ୟୁଟିଫିକେସନ ହେବ, ତାହା ନିଶ୍ଚୟ ପୂରଣ ହେବ। ସୁନ୍ଦରଗଡ଼ନୁ ବିଜୟ ବରୁଆଙ୍କ ରିପୋର୍ଟ, ଓଟିଭି।